ମାଛ ରେଟ୍ କେତେ ମାଛ ଏଇ କଣ 150 ଟଙ୍କା ଲାଗେ ଆଉ ନାଉଆ 100 ଟଙ୍କା କରୁଛ ରେଟ୍ ଆଉ କିଛି କହିବ କି ଆଉ କିଛି କହିବା ମାଛର ମିଳୁନି ମାଛ ରେଟ୍ ସେଇଆ ଆଉ କହିବା କିଛି ଆଉ କଟା କିଲୋ କେତେ 47 ଟଙ୍କା ଆଜି ଛକ ଉପରେ ରେଟ୍ ଅଧିକ ଅଛନ୍ତି ଆଗକୁ ଯିବା ରେଟ୍ ପଚାରିବା କଣ କେତେ ଅଛି ଦେଖିବା ପଚାରିବା କଣ ମାଛ ରେଟ୍ କେତେ କେତେ ଭିଡ଼ ଅଛନ୍ତି କେତେ ଭିଡ଼ ଅଛନ୍ତି ଦେଖନ୍ତୁ ଭାଇ ମାନେ କେତେ ମାଛ ଭିଡ଼ ଅଛନ୍ତି ବଟା ଖାଇନି ମା ମାଛ ଆଣୁ ମାଛ କତିକି ଯିବ ମୁହଁ ଦେଇ ହଉନି ମାଛ ଦେଖିବ ଆଉ चलो आगू जा बुलिया माछ तो देखी नेले आगू जा बुलिया किछ कहबे कि की कहमी आउ कोन सका हम बुलिया पे पड़ी जाइछु कोडी पाग चलती भला चलती आ लाइक केते कोडी आइ देखो सका काण ओजी सर एडिकास तुम्हारा फोटो ओटी रे देखियो सुपर लाइफस्टाइल ल देखियो वीडियो जी फोटो सुपर लाइफस्टाइल वीडियो पड़ी देखियो पचान माछ केते रेट पड़ी पचारे कोनी भाई माछ केते छा मु जानि नै तो मु पचार जो सही जानि नै बोली पचार ए पानी आख्या हैं या पानी आख्या केते 160 कंटिया पूरा पुखे देखियो वीडियो छड़ा देखियो तोरी फोटो आगे फास्ट पड़ी छ गंजे गंजे अरे छपर गंजे गंजे काई पसारे आगू बुली आसे सब भिड़ मेड़ अच्छे बुली आसे छेणु कुछ कर 3-5 चल आगू जी माछ रेट के अच्छी देख ना आइले कौन देखते ये माछ पड़ी बासुआ आवा बासुरा नावा भाई देखो लोक देखते केते भिड़ देखो हाउसफुल माछ मार्केट सका कोड़ी पड़ी एटी देखु भाज बई हसुँच पान बिकुंट हो बिकी पक आगू को जा मार्केट आगू को जा मारी चलिया देख माछ पाठ पढ़े छुआ ठिया कौड़ी अच्छी भाई गाड़ी घिनी जाऊ सका भिड़ देखते भाई आगू जा बुलते चलो देखा कौन आउ खबर कौन सका भिड़ कौड़ीर किसी दृश्य देखा जाऊनी आगू जा माड़ी माड़ी देखा कौन चलती गाँव दृश्य एत कौड़ी पड़ भाई किसी देखा रोड कौन देखियो चलो आगू जा माड़ी ए भाई हम चलते रोड एत सका कौड़ी चलती देखे दिए तो मुँह चलती एत दृश्य कौड़ी पड़ी किसी देखा होनी आगू जा से कौड़ी देखा होनी चल आगू जा देखिए कौन ठंडा केत अच्छी कौड़ी सका सका कौड़ी
କିଛି କହିବେ କି ଦେଖନ୍ତୁ ଆମର ଏଠି ମିଟିଂ ଚାଲିଛି ସକାଳେ କୋଉଠି ଆମେ କହିମୁ ଟିକେ ଆମର ଦିଟା ମାଇପ ନାହିଁ ଆମେ ଏ ଭାଇକି ପଚାରିବା ସକାଳ କୋଉଠି ଆଜି କେମିତି ଦୃଶ୍ୟ ସକାଳ ସକାଳ କେମିତି ଥଣ୍ଡା ଲାଗୁଛି ପୁରା 1 ନମ୍ବର ଥଣ୍ଡା ଆଉ ଦେଖନ୍ତୁ ଭାଇ ଆମେ କେତେ କୁହୁଡ଼ି ଅଛି ଏ ବି ଯାଉଛି କୋଉଟା କେମିତି ଥଣ୍ଡା ଲାଗୁଛି କହିପାରିବେ କି ଗରମ ଲାଗୁଛି ତାକୁ ଭାଇ ଗରମ ଲାଗୁଛି କୋଉଠି ଅଭ୍ୟ ନାହିଁ କିଛି କହିବେ କି ଜ୍ୱର ଆଉଛି ହଁ ଭାଇର ସବୁ ତୋର ତାର ପୁରା ଠିକ ଅଛି ଆମର ଗୁଡ଼ାର ଠିକ ଅଛି ହଉ ଯିବା ଆଗରେ ଦେଖନ୍ତୁ ଏଇ ଥଣ୍ଡା କେତେ କୁହୁଡ଼ି ଗଛ ଦେଖ ଆକାଶକୁ ଦେଖନ୍ତୁ ଭାଇ ନଡ଼ିଆ ଗଛରେ ବି କିଛି ଗଛ ଲଗାଏ କୁକୁର କିଛି କହିବ କି କୁକୁର ବି କିଛି କହିବେ କୁକୁର ଦୌଡ଼ି ପଳେଇଗଲା ଦେଖନ୍ତୁ ଆଗକୁ ଯିବା ବୁଲିବା ପାଇଁ ମାଛ ଆଇସାଇଲୁଣି ସବୁ ବୁଝିକି ଆଇସାଇଲୁଣି ଆଉ ଟିକେ ଯିବା ଆଗକୁ ଥଣ୍ଡା ଲାଗୁଛି ସକାଳ ସକାଳ କୁହୁଡ଼ି କିଛି ଭାଇ ଦେଖାଉନି କ'ଣ ଭିଡ଼ିଓ ମାନେ କୁହୁଡ଼ି ଦୋଷରୁ ଅନ୍ଧାର କିଛି ଦେଖାଉନି ରେ ଏବେ ଯିବା ବୁଲିବା ପାଇଁ କିଛି ମା ଚାଲ ଆଗକୁ ଦେଖିବା ଆମ କ'ଣ କହୁଛନ୍ତି ମା କୋଉଠି ଯାଇଛୁ ମା କୋଉଠିକି ଯାଇଥିଲୁ କୋଉଠି ଯାଇଥିଲୁ କହିଦେନୁ ଭାଇ ହାଇ କହିଦେନି ହଁ ମାମା ହଇଠିକି ଯିବା ଠିକ ଅଛି ସେଇଠିକି ଯିବା